ܐܒܟܝ ܘܐܒܟܝ ܘܐܒܟܝ، ܩܐ ܕܡܘܝܬܐ ܥܠܝ ܐܒܟܝ، ܐܒܟܝ ܒܠܠܝܐ ܘܒܝܘܡܐ، ܥܠ ܥܒܕܝ̈ܕܝ ܒܫܒܥܐ ܝܠܝ. ܒܕܡܘܬܐ ܕܒܪ ܚܠܩܝܐ، ܒܝܘ ܓܒܝܐ ܘܥܠܝܐ، ܐܒܟܝ ܒܠܠܝܐ ܘܒܝܘܡܐ، ܥܠ ܥܒܕܝ̈ܕܝ ܒܫܒܥܐ ܝܠܝ. ܓܥܬܐ ܘܥܒܝܕ ܕܬܒܪܐ، ܘܡܛܪ ܕܡܥܝ ܢܟ ܡܬܪܐ، ܐܒܟܝ ܒܠܠܝܐ ܘܒܝܘܡܐ، ܥܠ ܥܒܕܝ̈ܕܝ ܒܫܒܥܐ ܝܠܝ. ܡܢܐ ܘܥܒܝܕ ܒܗܘ ܝܘܡܐ، ܕܝܢܐ ܕܐܝܢ ܥܠܡܐ، ܛܒܐ ܡܫܬܘܐ ܠܡܠܟܘܬܐ، ܗܘܝܐ ܠܩܢܘܡ ܠܒܥܐ ܝܠܝ. ܛܘܒܐ ܝܒܠܝ ܣܓܝ̈ܐ، ܘܡܚܙܝܬܐ ܗܘܝܬ ܠܣܓܝ̈ܐ، ܗܘܝܐ ܪܒܐ ܣܓܝ̈ܐ ܡܢ ܣܓܝ̈ܐ ܠܒܥܐ ܝܠܝ. ܥܝܢܝܟ ܡܢ ܕܡܥ̈ܐ ܡܠܝܢ، ܥܠ ܦܪܨܘܦܗ ܡܫܬܦܢ، ܐܝܕܝ ܠܫܡܝܐ ܛܠܝܢ، ܒܪ̈ܚܡܝܟ ܚܣܐ ܠܝ ܚܘܒܝ. ܐܒܟܝ ܘܐܒܟܝ ܘܐܒܟܝ، ܩܐ ܕܡܘܝܬܐ ܥܠܝ ܐܒܟܝ، ܐܒܟܝ ܒܠܠܝܐ ܘܒܝܘܡܐ، ܥܠ ܥܒܕܝ̈ܕܝ ܒܫܒܥܐ ܝܠܝ. ܒܕܡܘܬܐ ܕܒܪ ܚܠܩܝܐ، ܒܝܘ ܓܒܝܐ ܘܥܠܝܐ، ܐܒܟܝ ܒܠܠܝܐ ܘܒܝܘܡܐ، ܥܠ ܥܒܕܝ̈ܕܝ ܒܫܒܥܐ ܝܠܝ. ܐܠܘܗܝ ܡܟܣܦܝ ܪܘܚܢܝ. ܕܘܚܢܢܐ ܕܒܣܝܡܘܬܐ ܕܝܟ، ܒܘܣܝܛܐ ܕܡܠܐܟ̈ܐ ܡܫܝܢ̈ܐ، ܕܗܘ ܠܗ ܚܒܪܘܟ ܒܕܘܟܢܘܟ، ܒܘܣܡܝܘܢܘܟ ܣܒܝܘܢܘܟ، ܡܝܕܥܬܐ ܕܠܐ ܒܝܕܥܬܐ. ܡܘܠܕ ܡܝܬܬܐ ܩܘܡܘܟ، ܘܠܘ ܚܕܐ ܣܥܐ ܒܠܚܘܕܝ، ܕܥܘܝ ܘܫܘܬܦܘܝ ܣܥܠܝ ܐܪܥܘܝ. ܡܚܘܝ ܠܓܒܝ ܛܝܒܘܬܐ ܕܝܟ، ܘܪܚܡܬܐ ܕܐܢܫܘܬܐ ܕܝܟ، ܕܒܚܨܪܟ ܡܙܪܩܝܢܐ ܒܘܠܝܡܐ ܠܓܒܘܟ، ܡܚܝܬܐ ܒܡܣܟܢܐ ܕܗܘ ܢܘܗܪܐ ܘܒܪܚܐ ܕܫܡܝܘܢܝܐ. ܒܘܣܝܛܐ ܕܡܠܐܟ̈ܐ ܕܘܟ ܩܕܝܫ̈ܐ، ܠܡܢܩܝܝܬܘ ܡܢ ܐܪܒܥܐ ܚܣܘܝܪ ܕܫܡܝܘ. ܝܘܚܢܢ ܕܦܪܝܫ ܡܫܢܐ ܠܝ ܡܒܝܢܘܬܝܢܘ. ܝܘܡܐ ܡܟܣܝ ܠܥܡܠܐ ܕܢܟܦܘܬܝ ܕܝܘܕܝ، ܡܘܫܟܠܝܕܘ ܚܠܩܠܘܟ ܠܢ ܝܐ ܡܪܝܘܐ. ܗܢܝܟܝ ܘܝܢܐ ܒܚܫܝܕܘ ܩܕܝܫ̈ܐ ܡܚܠܨܠܘܟ ܠܢ. ܒܚܘܫܒܝ ܘܒܡܠܝ ܘܒܥܒܘܕܝ ܒܥܡܠܝ ܕܢܕܝܢܐ ܬܠܝܢ، ܘܘܝܠܝ ܠܢ ܠܟܠܝ ܥܡܐ ܘܠܕܝܐ. ܐܠܘ ܡܫܦܩ ܝܐ ܛܘܒ ܘܡܣܡܚ ܝܐ ܡܪܚܡܘܢܘ، ܘܡܪܚܡ ܝܐ ܚܢܘܢܘ. ܟܢܝ ܚܙܝܢܘ ܡܣܗܠܢܝ، ܘܠܝܢܐ ܕܟܢܝ ܡܥܝܩܝ ܗܘܐ ܒܘܝܘܝ ܘܨܒܝܪ. ܠܦܘܬܘܟ ܓܠܝܬ ܩܘܡܘܟ، ܒܘܝܘܡܐ ܚܪܘܝܐ ܕܡܝܬܝܬܐ ܕܘܟ ܝܘܕܝ ܥܙܐ، ܘܥܡ ܟܠ ܡܓܡܘ ܘܚܙܝܢܘܝܘ ܗܣܬܐ ܡܝܓܡܢ. ܠܘ ܡܬܟܝܣܠܐ ܕܡܒܠܘܟ ܩܘܕ ܥܠ ܟܐܝܒ̈ܐ، ܚܛܪܬܢܝ ܗܕܟܐ ܕܡܪܚܘܡܬ. ܟܠܗ ܐܫܘܓܠܘܢܝܕܘܟ ܡܡܬܝ ܠܒܘܠܘܟ ܐܝ ܚܪܝܬܘ، ܐܝܢܐ ܩܐ ܠܥܘܠܡ ܠܦܘܛܐ. ܥܡܘܟ ܟܠܗ ܪ̈ܚܡܐ ܟܘܡܘܣܐ ܐܠܘܟ. ܢܩܠܐ ܚܪܝܬܘ ܓܓܝܪ ܡܕܝܘܡܐ ܗܘ ܓܠܘܙܐ ܡܢܘܟ. ܐܒܪܝ ܠܘ ܦܨܝܚܘ ܢܘܣܘܟ ܒܝܗ ܥܠܝܡܘܬܐ ܕܘܟ. ܐܚܘܬܘܟ ܠܘ ܡܓܠܠ ܠܒܝ ܡܫܬܘܬܐ ܕܘܟ. ܝܐ ܕܝܪ ܘܡܠܐܟܘ ܗܝܟ ܒܨܠܘܠܗ. ܕܥܡܟ ܒܢܬܘܐ ܙܘ ܬܪܝ ܠܘܟ ܡܪܝܐ. ܒܥܘܢܘ ܕܒܘܟܝܘܢܘ ܐܥܠܘܟ، ܗܘ ܟܬܐ ܡܪܝ. ܫܒܩܐ ܣܥܡܘܝܘ، ܐܝܡܘ ܒܣܝܒܘܬܝܕܐ، ܕܛܠܒܘ ܚܛܪ ܡܘܐ ܒܪܝܕܐ ܐܒܪܘ ܚܕܘܠܘ، ܐܒܪܘ ܕܥܐܫ ܒܚܕܡܐ ܕܘ ܒܝܬܘ ܕܐܠܗܘ، ܐܝܢܘ ܠܝܒܢ ܕܒܝܢܐ ܡܝܕܐ ܠܩܐ ܒܝܬ ܐܘܣܕܝܘܢܘ ܕܐܠܗܘ، ܒܣ ܐܘܫ ܡܝܕܐ ܕܘܐ ܡܒܪܟܘ، ܐܠܗܘ ܡܕܐ ܨܚܐ ܠܝܡܘ، ܐܠܗܘ ܡܚܣܐ ܡܘ ܒܒܘ، ܐܒܘܢܐ ܩܫܐ ܣܠܝܡܢ ܕܚܕܡܠܗ ܒܩܪܝܬܘ، ܒܕܝܬܬܐ ܐܝܒܪܟܬܘ ܠܐܫܬܐ ܓܠܒܐ. ܐܬܘܝܘ ܢܘܕܘ ܡܢ ܗܘܠܢܕܐ، ܒܩܕܝܫܘܬܘ ܕܡܪܢ ܦܛܪܝܪܟܘ، ܡܪܢ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܘܢܘ، ܟܬܝܘ ܐܘܥܕܘ ܒܗܘܠܢܕܐ ܒܟܢܘܫܝܘ ܕܝܥܠܝܡܘܬܘ، ܟܡܫܕܪ. ܛܠܒܠܢܟܘ ܪܫܘ ܒܣܝܡܘ ܠܐܢܝ ܕܐܬܘܬܘ ܒܒܠܕܐ ܪܚܘܩܐ، ܘܐܠܐ ܡܠܟܘܬܘ ܫܡܝܢܝܬܘ. ܫܡܫܘܢܘ ܝܘܚܢܢ، ܗܘ ܟܘܚܘܙܝܢܐ ܦܘܬܘܬܘܟ، ܙܝܠ ܒܫܠܘܡܘ. ܐܠܗܘ ܗܘܐ ܥܡܘܟ، ܟܘܡܚܬܝܢܐ ܐܝܕܘܟ ܒܐܝܕܐ ܕܘ ܡܪܝܕܢ ܝܫܘܥ ܡܫܝܚܘ. ܐܬܘ ܬܒܕܐ، ܐܬܘܬܘ ܒܫܝܢܘ، ܕܥܘܪܘܬܘ ܒܫܠܘܡܘ، ܒܫܡܐ ܕܘ ܒܒܐ ܘܕܘ ܒܪܘ ܘܕܝ ܪܘܚܘ ܩܕܝܫܘ. ܐܡܝܢ. ܥܠ ܒܘܕܝ ܒܫܘܝ ܠܝ. ܓܥܘܬܘ ܐܒܝܪܬܐ ܕܒܗܪܐ، ܘܡܡܛܪ ܕܡܥ̈ܐ ܐܝܟ ܡܛܪܐ، ܒܟܒܠ ܠܝܘܒܝ ܡܘܡܘ، ܥܠ ܒܘܕܝ ܒܫܘܝ ܠܝ. ܗܘܝܬܝ ܕܝ ܥܒܝܬܘܬܐ، ܘܡܫܡܗܘ ܒܟܢܘܫܝܘܬܐ، ܘܡܩܝܣܘ ܒܙܘܥܘܪܘܬܐ. ܐܒܟܝ ܘܐܒܟܝ ܘܐܒܟܝ، ܩܕ ܡܘܝܬܐ ܠܐ ܝܒܟܝ، ܒܟܒܠ ܠܝܘܒܝ ܡܘܡܘ، ܥܠ ܒܘܕܝ ܒܫܘܝ ܠܝ. ܙܘܟ ܒܫܠܘܡܘܟ ܝܘܚܢܘ، ܥܡܘ ܚܘܠܘ ܚܒܝܒܘ، ܥܡܘ ܚܘܠܘ ܚܒܝܒܘ. ܟܬܠܒܘ ܠܝ ܐܚܢܢ ܢܥܝܡܐ ܐܝܟ ܒܢܝ ܒܘܢܘ ܒܡܙܝܙܚ ܥܠ ܐܢܝ ܓܘܪ̈ܝܕܢ ܕܐܒܘ ܬܠܝܡܝ ܡܬܠܠܢ ܦܪܚܐ ܡܟܪܡܐ. ܐܚܘܢܝ ܥܠ ܚܕܘ ܒܘܕܘ ܘܐܘܢܘ ܥܠ ܐܝܚܪܬܘ. ܟܬܠܒܘ ܠܝ ܗܝܐ ܢܥܝܡܘ ܥܘܡܪܐ 12، 13 ܫܢ̈ܐ ܕܫܓܝܠܐ ܒܐܦܘܬܝܟܐ ܐܣܝܚܢܐ ܟܒܝܪܐ ܡܥܘܢܘܐ. ܐܟܠܐ ܘܐ ܕܩܡܘܝܐ ܕܒܘܐ ܠܢܐ ܫܩܝܠܐ ܠܝ ܦܘܪܡܐ ܕܝ ܛܒܐ. ܡܘ ܟܝܦ ܡܘ ܥܫܩ ܫܒܬܘ ܟܡܠܬܘ ܟܘܡܢܐ ܒܠܟܝ ܚܕܝܡܐ ܐܪܘܚܝ. ܠܒܒܢ ܫܕܪܐ ܠܝ ܐܚܪܢܐ ܡܪ ܓܒܪܝܐܝܠ ܩܘܪܝܢܐ. ܒܥܕܬܘ ܩܝܡܝܢܐ ܐܚܘܢܝ ܪܘܝܢܝ ܘܡܚܒܒܝ ܡܫܟܟ ܣܡܢܘ ܘܡܫܟܟ ܡܫܡܢܘ. ܟܠ ܚܘܫܒܘ ܘܡܝܕܐ ܕܒܒܢ ܒܘܩܝܪܘ ܒܬܫܥܘ ܬܡܘܢܝ ܡܚܣܐ ܒܒܢ. ܒܬܪ ܡܬܫܥܘ ܬܡܘܢܝ ܐܚܘܢܢ ܝܘܚܢܢ ܗܘܝܠܢ ܒܒܘ، ܓܝܪ ܡܝ ܐܚܘܢܘܬܘ ܟܬܒܠܢ ܥܡܗ، ܗܘܝܠܢ ܚܒܪܘ، ܗܘܝܠܢ ܕܒܪܘܢܘ. ܡܕܒܠܐ ܐܢ ܐܚܘܢܘ̈ܬܐ ܕܢܥܝܡܝܢܐ ܥܡܡܢ، ܟܠܗ ܟܠ ܝܘܡܢ ܘܕܙܡܝܢܐ. ܟܬܒܐ ܠܝ ܐܚܘܢܘ ܫܡܗ ܝܘܚܢܢ. ܗܢ ܡܝ ܗܘܐ ܠܗ ܫܡܫ، ܗܢ ܡܝ ܗܘܐ ܠܗ ܗܘ ܕܘܚܙ ܒܣܝܡܐ. ܘܗܢܣܐ ܡܝ ܗܘܐ ܠܗ ܐܘ ܡܫܚܪܢܐ ܕܚܘܣܘܝܐ. ܡܫܝܚܬܐ ܕܟܬܝܠܝܟ ܠܘ ܐܠܟ ܕܥܘܠܐ، ܗܢܝ ܕܡܚܠܨܝܘܬܐ ܗܝܒܬ ܠܝ ܒܗܘܐ ܠܢܦܫܘܬܝܕܢ ܘܠܪܘܚܘܬܝܕܢ ܦܨܝܕܝ. ܘܝܠܐ ܪܙܠ ܒܣܒܒ ܕܡܠܐܟ̈ܐ ܡܫܝܢܐ، ܣܦܘܢܐ ܘܛܘܦܬܢܐ ܕܩܕܝܫܝܕܘܟ. ܐܝܢܐ ܐܠܗܐ ܩܕܝܫܐ، ܡܚܘܝ ܘܚܢܢܝܕܘܟ ܣܝܡܬܝܕܘܟ، ܡܚܠܨܐ ܕܡܗܝܡܢܐ ܒܘܟ، ܘܠܐ ܟܘܦܪܬܐ ܒܐ ܘܠܐ ܦܢܬ ܡܫܟܒܐ ܨܠܒܐ ܠܨܠܝܒܝܕܘܟ، ܘܚܠܠ ܦܓܪܝܕܘܟ ܘܕܡܝܕܘܟ ܘܣܢܕ ܚܝ̈ܐ ܚܦܝ. ܓܚܝ ܐܚܪܢܐ ܘܒܟܝܢܐ ܥܡ ܚܕܘܕ̈ܐ، ܡܚܝܠܢ ܘܩܬܠܢ ܥܡ ܚܕܘܕ̈ܐ، ܡܫܬܥܝܠܢ ܛܒ̈ܐ ܬܪܝܠܢ ܥܡ ܚܕܘܕ̈ܐ. ܐܝܕܝ ܘܐܝܠܐ ܡܚܠܩܠܢ ܪܘܚܢ ܒܦܪܫܬܐ ܕܡܛܝܐ ܪܬܐ ܚܕܘܕ̈ܐ. 45 ܫܢ̈ܐ ܒܪܩܕܐ ܐܚܘܢܝ، ܠܐ ܣܒܐ ܢܘܡܝܢܐ، ܘܘܚܬ ܕܗܘܐ ܠܝ ܕܘܡܢܐ ܐܚܘܢܘ ܫܦܘܢܐ ܣܝܣܟܐ ܪܟܟܬܐ، ܐܝ ܛܒܝܥܝܬܐ ܠܐ ܟܡܝ ܬܚܟܝܘ. ܡܛܐ ܗܘܐ ܠܝ ܐܘ ܚܒܪܐ ܣܡܐ ܠܗ ܟܝܪܘܟܐ. ܡܚܬ ܗܘܐ ܓܘܠܐ ܬܥܠܐ، ܒܣܡܐ ܝܠܗ. ܚܠܘܟܐ ܕܥܡܠ ܚܒܪܐ ܡܫܟܠ ܡܚܟܐ ܐܘܕܪܘ ܡܝܕܐ ܝܘܚܕ ܘܐܢܣܢ ܩܐܡ ܥܡܝ ܘܕܚܙܐ ܠܗ ܡܢ ܛܒܝܥܐ ܡܟܢܬܘ ܟܬܒܐ ܠܗ. ܗܢܓܝ ܡܟܚܪܐ ܝܠܗ ܥܡܝ ܒܘ ܫܘܓܠܐ ܕܥܡ ܚܕܘܕ̈ܐ ܟܬܒܐ ܠܢ 20 ܫܢ̈ܐ، 23 ܫܢ̈ܐ. ܟܬܒܐ ܠܢ ܫܘܓܠܐ ܥܡ ܚܕܘܕ̈ܐ ܟܠ ܣܢܬ. ܘܐܬܐ ܗܘܐ ܝܢܐ ܐܘܢܘ ܩܐ ܚܘܪܘ ܡܟܚܪܐ ܝܢܐ ܥܠ ܫܓܘܠܐ ܗܝܐ ܓܘ ܚܩܘ. ܡܣܠܐ ܠܝܬ ܗܘܐ ܕܠܐ ܒܣܡܐ ܝܠܗ. ܝܕܐ، ܬܘܕܝ ܓܠܒܐ ܐܠܟ، ܐܢܬܐ ܠܟ ܠܢ ܗܕܝܐ ܗܘ ܚܕܝ ܒܪܝܬܬܐ. ܕܝ ܪܚܝܡܘܬܐ ܕܘ ܐܚܘܢܐ ܕܐܢܬܐ ܠܟ ܠܢ، ܠܐ ܟܡܝ ܬܚܟܐ. ܐܠܗܐ ܗܘܐ ܠܟ ܩܘܐ. ܟܡܫܟܪܝܢܐ ܐܠܗܐ ܕܗܘܢܐ ܠܟ ܐܠܢ ܐܝܡܐ. ܟܪܚܡܝܢܐ ܠܟ ܟܠܢ ܡܠܒܢ، ܐܚܘܢܐ ܪܚܝܡܐ، ܙܠ ܒܫܠܡܐ ܘܐܠܗܐ ܥܡܟ. Ich habe 20 Jahre mit ihm verbracht. Und was soll ich sagen, ich habe ihn als durchweg positiven Menschen kennengelernt. Ich kenne keinen Tag, wo er einfach böse war oder geschimpft hat. Das gab es einfach nicht. Du bist reingekommen in den Laden und der hat einfach positive Energie ausgestrahlt. Ich erinnere mich, als ich angefangen habe, ich habe ja selber keine Brüder, die waren alle wie Brüder für mich dann, ja. Und Johann ganz besonders wie ein älterer Bruder. Wir sind auch zusammen in Urlaub gefahren. Und ich erinnere mich, wie er immer aufgeblüht ist an Fasching, hat sich immer verkleidet und mehr gefeiert als gearbeitet. Ja, ich weiß nicht, wie jetzt die nächsten Faschinge aussehen werden. Was soll ich sagen, seine diplomatische Art ist halt einmalig gewesen. Also, ich glaube, so ein Mensch, der kann mit jedem auskommen. Das ist einfach einmalig. Und ich bin einfach dankbar für jeden Moment, den ich halt mit ihm hatte. Ruhe in Frieden, lieber Junge. ܐܝܢܐ ܡܫܝܚܐ ܘܡܪܝܢ، ܕܡܒܠܐ ܕܝ ܨܠܒܐ، ܠܘܩܣܐ ܕܝ ܨܠܒܐ، ܡܚܠܩܐ ܠܡܪܝܐ ܘܒܛܪܐ ܒܘܚܢ ܗܘܐ. ܡܫܝܚܐ ܚܠܨܬܐ، ܡܕܥܪ ܩܪܥܠܝ ܘܐܡܪ: ܠܐ ܒܟܘܝ ܕܥܠܘܝ ܝܠܗ ܒܚܝܐ ܘܥܠ ܪܘܚܝ ܘܥܠ ܢܥܝܡܐ. ܝܘܚܢܢ ܐܚܝܢܐ ܫܕܝܠܢ 30 ܫܢ̈ܐ ܥܡ ܚܕܘܕ̈ܐ. ܡܠܩܢ ܥܡ ܚܕܘܕ̈ܐ ܒܕܪܒܐ ܕܝ ܛܒܘܬܐ ܘܕܝ ܚܘܒܐ ܘܕܝ ܐܚܘܢܘܬܐ. ܘܠܘ ܢܩܘܬܐ ܘܒܝܘܝ ܡܘܟܠ ܝܘܡ ܪܒܘܢܐ ܬܝܪܘܝܐ ܗܒܝܠܐ ܠܬ، ܟܘܒܥܢܐ ܟܠ ܝܘܡ ܡܘܕܘܬܐ ܬܠܓܒܝ ܗܡ ܒܝܘܢܣܢܘ. ܡܘܣܐ ܒܒܢܘ ܩܡܝܢܐ ܥܡ ܚܢܘܢ̈ܐ ܒܚܘܒܘ ܒܐܚܘܢܘܬܘ ܗܝ ܘܐܢ ܐܚܘܢܘܢ̈ܐ ܕܬܒܬܐ. ܘܐܚܘܢܢ ܝܘܚܢܢ ܠܐ ܬܘܐ ܕܬܩܘ ܟܠܢ ܘܐ. ܠܐ ܬܘܐ ܕܡܢ ܗܘ ܕܝ جماعة ܟܠܗ ܕܐܠܡܢܝܐ ܘܕܣܘܝܕ ܟܠܗ ܕܐܘܪܘܦܐ ܟܠܗ ܘܐ. ܥܠܬܝ ܟܛܠܒ ܠܘܟܘ ܪܫܘ ܒܣܝܡܘ، ܐܚܢܢ ܠܬܠܢ ܡܕܐ ܕܘܒܝܢܐ ܠܗ ܟܬܢܐ ܬܘܟܝܢܐ ܠܗ ܒܨܠܘܬܝܕܢ ܘܠܘ ܡܕܐ ܚܪܢܐ. ܟܠ ܝܘܡ ܒܚܒܪܘ ܒܐܠܘܝܘ ܟܬܘܟܪܝܢܐ ܠܗ، ܡܫܝܚܐ ܡܣܡܚ ܠܗ ܐܟ ܦܘܕܐ ܘܐܟ ܓܠܛܐ ܕܣܡ ܠܗ ܒܥܠܡܢܘ ܒܡܕܥܘ ܕܠܘ ܡܕܥܘ ܒܨܒܝܢܘ ܕܠܘ ܨܒܝܢܘ. ܐܠܘ ܡܚܣܐ ܠܗ ܘܪܫܐ ܕܟܠܘܟܘ ܒܣܝܡܘ. ܩܕܡܢܐ ܬܘܕܝܘܬܝ ܟܠܚܣܝ ܡܥܠܝܘ. ܝܐ ܐܚܘܢܝܕܢ، ܝܐ ܪ̈ܘܚܡܝܕܢ، ܝܐ ܚܒܝܒܝܕܢ، ܝܐ ܓܝܪ̈ܢܝܕܢ، ܡܢܐ ܡܘܦܩ ܠܗ ܠܘܟ ܡܘ ܒܝܬܝܕܘܟ ܘܣܡ ܠܗ ܠܘܟ ܢܘܟܪܝܘ ܕܛܪܐ ܠܘܟ ܡܝܩܪܬܝܕܘܟ، ܡܡܘܪܐ ܡܡܘܪܘܬܘ. ܠܡܢܐ ܟܡܚܟܬ ܘܫܘܓܠܝܕܘܟ ܝܐ ܕܟܬܘܝܬ ܪܗܘܬܘ ܒܠܠܝܘ ܘܒܝܡܡܘ. ܠܡܢܐ ܡܣܠܡ ܠܘܟ ܘܡܠܝܕܘܟ ܡܢ ܐܬܝ ܘܐ ܐܥܠܘܟ ܕܛܪܐ ܠܘܟ ܡܥܝܠܝܕܘܟ. ܝܐ ܒܢܝܘܢܘ ܡܩܡ ܗܝܪܘ ܘܡܗܢܕܣ ܘܡܥܡܪܘܢܝܕܐ. ܠܡܢܐ ܩܫܥ ܠܗ ܘܩܛܥ ܠܗ ܐܢ ܐܣܣܝܕܘܟ، ܝܐ ܩܠܥܘ ܩܘܬ ܠܝ. ܠܡܢܐ ܡܪܡܫ ܠܗ ܘܡܚܪܒ ܠܗ ܥܡܪܝܕܘܟ، ܝܐ ܪܗܘܬܘ ܚܝܦܘ. ܠܡܢܐ ܬܒܪ ܠܗ ܒܪܟܘܬܘܟ، ܘܠܡܢܐ ܡܘܩܪ ܠܗ ܬܒܪ ܠܗ ܠܫܢܘܟ. ܘܡܬܡ ܠܗ ܐܫܬܓܠܝܝܕܘܟ ܐܝ ܒܣܡܬܘ، ܘܡܒܛܠ ܠܗ ܘܫܘܓܠܝܕܘܟ ܐܝܕܪ ܒܘ ܗܘܢ ܟܪܝܢ ܐܕܢܘܬܘܟ ܘܥܬܝܡܝ ܐܥܝܢܝ. ܘܥܬܝܡܝ ܐܟܘܬܘ ܕܐܥܝܢܝ. ܘܒܛܠ ܘܡܗܘܫ ܩܘܠܘ ܡܢ ܐܝܕܘܬܘ. ܐܝܟܘܝܘ ܘܡܡܠܘ ܒܣܝܡܘ ܫܦܝܪܘ. ܐܝܟܘܝܘ ܘܫܘܦܪܘ ܫܦܝܪܘ. ܐܝܟܘܢܐ ܐܢܐ ܐܚܘܢܘܢ̈ܐ ܘܩܪ̈ܝܒܐ ܘܪ̈ܚܘܡܐ ܘܪ̈ܘܚܡܐ ܘܚܒܝܒ̈ܐ. ܡܕܥܪ ܠܝ ܠܘܡܝܬܐ ܡܘܩܒܪܐ ܘܡܠܐ ܠܝ. ܠܝܪܥܘ ܒܕܐ ܘܣܝܕܐ ܡܩܡ ܕܠܐ ܠܝ، ܘܒܒܚܪ ܐܝܕܐ ܡܓܛܠܐ ܠܝ، ܘܒܙܢܓܢ ܐܝܕܐ ܡܛܥܠܐ ܠܝ، ܘܛܝܢܘ ܒܫܩܘܩܘܢ̈ܐ ܕܫܝܘܠ ܛܪܝܠܐ ܠܝ. ܘܛܠܡܠܐ ܠܝ ܘܙܝܢܐ ܒܬܪܐ ܘܚܕܪܠܐ ܠܝ، ܘܒܒܪܝܐ ܚܠܝܬܐ ܡܪܦܝܠܐ ܠܝ ܘܛܪܝܠܐ ܠܝ. ܟܘܣܝ ܡܠܝܐ ܡܪܘܪܐ ܕܐܝܕܐ ܡܫܬܝܠܐ ܠܝ، ܘܒܘ ܩܒܪܘ ܕܟܬܝܘ ܥܬܘܡܘ ܚܒܣܠܐ ܠܝ. ܘܡܐ ܕܘܟܬܝ ܚܠܝܘ ܘܢܩܘܨܘ ܡܘܦܩܠܐ ܠܝ. ܝܐ ܐܢܐ ܐܚܘܢܘܢܝ ܕܝ ܠܘ ܛܠܡܘܬܘ ܠܝܬܘܟܘ ܠܓܒܝ ܒܠܐ ܩܘܐ ܒܝܝ. ܦܝܘ ܕܘ ܥܕܒ ܕܘ ܩܒܪܘ ܟܘ ܡܙܥ ܠܝ ܘܟܘ ܡܪܓܦ ܠܝ. ܘܦܪܫܐ ܕܡܢ ܐܚܘܢܘܢܝ ܕܝ، ܘܡܝܓܘܕܘ ܕܚܒܪܘܢܝ ܕܝ ܟܘ ܡܪܚܩ ܠܝ. ܘܩܘܠܘ ܕܚܛܘܝܐ ܟܘ ܡܙܥ ܠܝ. ܘܐܝ ܘܠܘܠܐ ܕܒܝܫ̈ܐ ܟܘ ܡܙܥ ܠܝ، ܡܙܝܥܘ ܠܝ. ܕܡܩܡ ܐܝܪܢܐ ܡܨܪܝܬ ܘܡܒܘܬܐ، ܘܡܕܝܘܢܚܢܬ ܘܡܓܘܠܐ ܕܟܬܘܝܢܐ ܫܦܝܪ̈ܐ، ܟܠܐ ܒܝܢܐ ܕܝ ܙܩܘܪܝܬܘ ܟܘ ܡܚܠܩܝ ܠܝ. ܐܝܟܘܢܐ ܐܡܠܟܐ ܕܝܪܥܘ، ܘܐܝܟܘܢܐ ܐܫܘܠܛܢܐ، ܘܐܝܟܘܢܐ ܐܘܠܝܐ، ܘܐܝܟܘܢܐ ܐܢܐ ܒܢܝ̈ ܕܚܪ، ܘܐܝܟܘܢܐ ܐܡܫܝܪܘܢܐ ܕܫܠܝܛܘܢܐ. ܘܐܝܟܘܢܐ ܐܡܘܪܐ ܕܚܘܕܘܕܐ ܘܕܕܘܠ، ܘܐܝܟܘܢܐ ܐܚܣܘܒܐ ܕܝܪ̈ܚܐ ܘܕܢܫܢ̈ܐ. ܐܝܟܘܝܘ ܐܝܫ ܓܠܝܐ ܘܐܝܟܘܝܘ ܓܘܘܒ. ܐܝܟܘܢܐ ܐܦܛܪ ܝܪ̈ܚܐ ܘܐܚܣܝܐ ܘܐܢܐ ܐܦܣܩܘܦܐ ܘܐܢܐ ܒܗܘܬܢ̈ܐ ܕܡܫܝܪܝ ܗܘܐ ܐܥܠܢ ܕܗܘܐ ܠܢ ܗܫ، ܘܕܡܚܝ ܣܝܢܐ ܡܝ ܓܗܢܘܡ ܘܥܕܒ.